ၵမ်း ၵမ်း။ မၼ်းယူႇၵေႃႈလႄႈ မိူဝ်ႈလဵဝ်ၼႆႉဝႃႈ တူဝ်ၼႆႉယင်းၵေႃႈ 082 082 ၼႃႇ ပီႈမွင်ဢႃႈ။ 3388254 ဢူဝ်ႇၶေႇ။ ဢေႃႈ ဝၼ်းဢႃးတိတ်ႉ မၼ်းၵမ်ပၼ်ၶဝ်ႈၼႆႉ သင်ၼၼ်ႉလႆႈ လႆႈႁဵတ်း ၶုၼ်သၢင် ယိင်းၵႂႃႇ တၢင်းလႂ်ၵေႃႈ ႁဵတ်းႁႂ်ႈႁဝ်းတိုၼ်းၵႂႃႇ။ ပႅတ်ႈၼေႃႈ ဢမ်ႇၵႂႃႇလႆႈၼေႃႈ။ 14 ဝၼ်းၼႆႉ ၵႃႈပီႈမွင်ဝႃႈ။ ၵေႃႈယုတ်းငၢၼ်း ၵူၼ်းၸႂ်ႉယုတ်း 14 ဝၼ်းၼႆႉ ၵေႃႈဢွၵ်ႇၼွၵ်ႈၼႃႇ ဢွၵ်ႇၼွၵ်ႈၼႃႇ။ ၵေႃႈသုမ်ႇမႃးၺႃးၵႃႈႁိုဝ် မိူၼ်ၵၼ်ၼႆႉၼေႃႈ။ မၢႆၼိုင်ႈ ပေႃးဝႃႈ ၵူၼ်းမိူင်းသူႈ ဢေႃႈ မၢႆသၢမ် သုမ်ႇမႃးၺႃးၵၼ် မိူၼ်ၵၼ်ၼႆႉ။ ၸႂ်ႈ ၸႂ်ႈ။ ၵၢၼ်ၵုင်းထဵပ်ႈၼႆႉ ၵၢၼ်သီဢႃႈ။ မိူဝ်ႈဝႃး RCSS ၼႆႉ ပဵၼ်တီႈၶႃႈ တႅမ်ႈၶႃႈၼႃႇ လူင်းၽၢတ်ႇလႆႈၼႃႇ ၵမ်းမူတ်းတီႈၼႃႇ။ လဵၼ်ႈၼေႃႈ လဵၼ်ႈပဵၼ်တီႈၶဵဝ် လဵၼ်ႈထၢၼ်ႇသၢႆး ပဵၼ်တီႈမႂ်ႇၼႆႉၵူၺ်း။ ၸွမ်းလႆႈလုတ်ႇဢႃႈ ပေႃးၵဵပ်းလဵၼ်ႈငူးၼမ်ၼႃႇ။ ပဵၼ်တီႈ ပဵၼ်ၵူၼ်းၼႂ်းၶႅၼ်းႁိုဝ်။ ၼမ်ၼႃႇ RCSS ၼႆႉ ၼမ်ၼမ်ဢႃႈ။ ႁေး မႃး မႃး။ ပွတ်းၼႆႉ။ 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 ပွတ်းၼႆႉ လီၸင်း မိူၼ်ၸိူင်ႉဝႃႈ ႁဝ်းၼွၵ်ႈဢႆႈ ၸိူဝ်းႁဝ်းၵေႃႈလႆႈမူတ်းဢႃႈ ႁဝ်းမႃးယီႈသမ်ႉၼႆၼႃႇ ဢဝ်တၢႆဝႆႉ ႁိူၺ်း မႃးၸီႇ ပွတ်း ပွတ်း။ ၽင်ၼမ်ႉ ပွတ်းႁႂ်ႈမၼ်းယိုဝ်းလႄႈၼေႃႈ။ ၸွႆႈၼႂ်းႁိူၼ်း ၼႂ်းႁိူၼ်း။ မီးသၶူပ်ႇမေႃႈ ၼႃႇ။ ၼႂ်းႁိူၼ်းၼႃႇ။ Watch out! ပုၼ်ႉၼႃႇ။ သွင်။ ၵေႃႈလႆႈပုၼ်ႉ။ ႁူႉလႃႇ ပွတ်းၵူၼ်းၼႃႇ။ ၼေႃႈ ယႃႇပုၼ်ႉၼႃႇ ပွတ်းၼေႃႈ။ ၼႆႉ လႆႈပွတ်းၼႆႉလႃႇ။ မႂ်းၵမ်းၼႆႉ ၼႆႉ ၵူၼ်းၵမ်းၼႆႉ။ ၵူၼ်းၼႃႇ ပွတ်းဢႃႈ ပွတ်းၼႆႉ။ ပွတ်းဝႆႉ။ ဢမ်ႇဝၢင်ႇႁႄႉ ၶွင်ၽၢမ်း ငိုၼ်းၽၢမ်းၶွင်လူးၼႃႇ မီးၶွင်လူး။ ပွတ်းၵေႃႈၽၢမ်းလူးၶွင်။ ပွတ်းၼႆႉၵေႃႈမီးၶွင်လီ ၸိူဝ်းထႆးပေႃးလႆႈၸႂ်ႉၵေႃႈ ၵေႃႈပဵၼ်ပွတ်းတၢင်းယၢမ်းတႄႉ လႅၼ်ႈၽႃႇၶူင်းလႄႈ ၼႆႉပွတ်းတၢင်းလီတႄႉ ၵူၼ်းၼႆႉ ၵူၼ်းဢၼ်ၼၼ်ႉမၼ်းပွတ်းၼႃႇ ၼၼ်ႉၼႃႇ ပေႃးၶဝ်တပ်ႇပိူၼ်ႈမႃးၼႆႉ ဢၼ်ဢူၺ်း မိုဝ်းၶဝ်မႆႈဢႃႈ ယင်းၺႃးပွၵ်ႈၼႃႇ။ တူၺ်းတၢင်းၵၢင်မၼ်းပွတ်းၼႆႉ ပေႃးယိင်းၼႆႉ ပႆမူတ်းမူတ်း။ လႆႈၵုၼ်းသီႇၵေႃႈ သႂ်ႇၶၢမ်ႈ မီးၵုၼ်းသီႇ မီးၵုၼ်းသၢမ်မႃးသွၼ်ၼႃႇ။ တၢင်ႇၵၢၼ်လႆႈလူင်းၵႆႈမိူင်းဢွၼ်ႇ မႃးၵႆႈၵေႃႈ ၵူၼ်းၵႆႈလူင်းၼမ်ယဝ်ႉ။ 3 ၵႆ 5 ပီမွင်ၶဝ်ႈမႃး တၢင်းလႂ်ပဵၼ်တၢင်းလႂ် ႁူႉ ၶဝ်ႈၼႂ်းမိူင်းၼႆႉ ပႆႇလႆႈမႅၵ်ႉ 40 လႆႈဝႃႈ။ ဢိူဝ်ႈ မႃးဢဝ်ႁႃႉ ၵဵပ်းဝႆႉ မႃးႁႃႉ။ မီးမႅၵ်ႉ 60 ၵၼ်ၼႃႇ။ 60 ဢႃႈ ဢဝ်ၵႂႃႇလႆႈမႃး မႅၵ်ႉ 60။ ၶိုၼ်းဝၼ်းသၢႆႉ မၼ်းပဵၼ်ႁႂ်ႈပီႈမွင်။ ပီႈမွင်လဵၼ်ႈၼႂ်းၶၢမ်ႈမႃးလႄႈ ၽူင်းဢႃႈၼႃႇ။ ဢူဝ်ႈ မီးၵႃးႁႆႈၶိုၼ်ႈလွႆၵႂႃႇ ဢူၺ်းၼေႃႈ ၶဝ်လမ်း ၶဝ်လမ်း။ ဢႃႈ လႄႈ မၼ်းၵေႃႈ ၶိုၼ်ႈၼႃႇ မႄႈ မီးၶဝ်ႈၼႃႇ ၼႂ်းၽူႈၼမ်ၼႃႇ ၼႂ်းၽူႈၼမ်ၼႃႇ။ I got supplies. တၢင်းလႂ် တၢင်းမၢႆဢႃႈ မၢႆၼိုင်ႈဢႃႈ။ ၵိုတ်းၶူဝ်ၼႆႉယဝ်ႉ။ Marked a location. ၵမ်ႈလင်မႃး ၵမ်ႈလင်မႃး ၵမ်ႈလင်မႃး။ ပႆၵဵပ်းမူတ်းတီႈဢႃႈ။ ၵဵပ်းမူတ်း ၵဵပ်းမူတ်းတီႈလႄႈ။ ပႆယင်း ဢိူဝ်ႈ ၵႂႃႇ ႁႃ ဢဝ်မႃးသွင်။ ၸႃႉ မႃးယူႇလင်ၵေႃႈ။ Watch out! ဢဝ်ယိမ်းမႅၼ်ႈၶႃႈ ၸိူဝ်းလႂ်ၽူႈ ယူႇၸိူဝ်းႁူဝ်ၶူင် လင်မႃးၼႆႉ ၸိူဝ်းလႂ်တူဝ် ႁူဝ် ဢဝ်မႃးသွင်ၵႂႃႇၵႂႃႇ။ ၵေႃႈဢၢင်ႈယိမ်းတၢင်းၼႃႈၼေႃႈ။ Watch out! ဢိူဝ်ႈ ၼၼ်ႉၼေႃႈ။ ဝႆႉ ၼၼ်ႉၵေႃႈ ဢၢင်ႈယိမ်းတၢင်းၼၼ်ႉၼႃႇ။ လိူဝ်။ ၵူၼ်းထႆးၼႃႇ ဢၢႆႈတွပ်ႇ မၼ်းတူၵ်း တူၵ်းမၢႆၼိုင်ႈၼႆႉ ဢၢႆႈတွပ်ႇၼၼ်ႉ။ ယင်းယူႇၽီႇၽီႇဝႆႉၼႆႉ။ ယင်းတႄႉၵွင်ႈမႃးၸွႆႈဝႃႈ တႄႉၵွင်ႈ ၶဝ်ယူႇတူၵ်းမၼ်းတႄႉဢေႃႈ။ ဢၢႆႈတွပ်ႇတူၵ်းၼႆႉ မႃးၶီႇၵႃးၼၼ်ႉၼႃႇ ၸႂ်ႈဢေႃႈ။ ဝႃႈလၵ်းၸွင်ႇၵူၼ်းၶီႇဝႆႉတေႃႇ တၢင်းၼိူဝ်ႁဝ်းၼႆႉ မီးထႅင်ႈၼႃႇ။ ႁၢင်ႈဝႆႉယိုတ်းတၢင်းၼိူဝ်ၼႆႉ တၢင်းမိူင်းၼမ်ႉၶႅင် ၼမ်ႉလဵၼ်ႈၵေႃႈၼၼ်ႉ။ ဢီးၵၼ်ၼႃႇ တူၺ်းၵၼ်ၼႃႇ။ ၵႃႈၵူၼ်းၵၼ်ၼႃႇ ၵႃႈၵူၼ်း။ မႃးလႆႈၶိင်းဝၼ်း တၢင်းၼႃႈၼႆႉ ယိုဝ်းၵၼ်ၼႃႇ။ ဢေႃႈ။ ဢႃႈ ၸဵပ်း ၸဵပ်း။ ယင်းမီးသူပ်းယူႇၼႃႇ တွင်ႈမႃးၶိုၼ်းၵၼ်ၼႃႇ။ ၵွင်ႈႁၼ်တီႈၶေႃ။ ၸဵပ်းၼၵ်း ၸဵပ်းၼၵ်း ၸဵပ်းၼၵ်း။ မၼ်းမီးၼေႃႈ။ တၢင်းလႂ် တၢင်းလႂ်။ မီးၼႃႈၼႆႉ။ မၢၵ်ႈ မၢၵ်ႈဢႆႈ။ ၵေႃႈ ၵေႃႈၼႆႉ မႃးတူၺ်းၼမ်ႉယူႇဝႃႈ။ မႃးႁိုဝ်။ မၢႆၼိုင်ႈ မၢႆၼိုင်ႈ။ မၢၵ်ႈလူး တၢင်းလႂ်။ မီးတၢင်းၼႃႈ မၼ်းဝႆႉၼႃႈ ဢမ်ႇလႆႈႁူႉ။ ဢိူဝ်ႈ ၼႆႉ။ မၼ်းၼႃႇ။ လႄႈ ဢိၵ်ႇတူဝ်ၼိုင်ႈၼႃႇ။ ၼႆႉ ၵူဝ်ယိင်းၼွၵ်ႈတူဝ်ၼိုင်ႈၼႆႉ။ ဢူၺ်း ဢၼ်ၵေႃႈ ယိုဝ်းၼွၵ်ႈၶႆႈဢွၼ်ႇမႃး ၵေႃႈ သုတ်းၶိုၼ်းၼႆႉ ဢမ်ႇၸႂ်ႈယဝ်ႉ။ ၵူၼ်းလႂ်တီႈၵၼ်ယဝ်ႉ။ ဢမ်ႇတၼ်းသုတ်းဢွၵ်ႇၵမ်းၼႆႉလႄႈ။ ဢူဝ်း တေလႆႈယိုဝ်းတူဝ် ၶိုၼ်ႈၵဝ်ႈတူဝ်ဝႆႉၼၼ်ႉၼႃႇ။ မၼ်းသႅင်ႇၶိဝ်းလူး လၵ်းၶိဝ်းပဵၼ်ၼၼ်ႉ။ ထၢႆႇၽူဝ်း ပဵၼ်လႆႈ မီးတႄႉ သူပ်းလႆႈၼႆႉ လႆႈဝႃႈ မူတ်းဝႃႈ ထၢႆႇၽူဝ်း။ လႆႈဝႃႈ။ မီးသူပ်းလႆႈၼႆႉ ထၢမ်မႃးၵေႃႈ ပဵၼ်လႆႈဢႃႈ။ Marked an enemy's death crate. ဢၢႆႈၼၼ်ႉ လၵ်းၶိဝ်း ၶိဝ်းမၼ်းယဝ်ႉ မႂ်းၶဝ်တိုၵ်ႉယိုဝ်းၵၼ်ၼေႃႈ။ ဢူၺ်း ဢလူဝ်း ဢၢႆႈၸႂ်ယူႇၼႆဝႃႈ။ ဢလူဝ်း ၵူၺ်း ၸႂ်မႅပ်ႈၵူၺ်း တိုၵ်ႉဝႃႈ မႅပ်ႈၵူၺ်း တိုၵ်ႉၸပ်းဝႃႈ လၢႆးၼေႃႈ။ ၶဝ်ယူႇၼႂ်းဝူင်းႁဝ်း သေပဵၼ်ၼႃႇ။ ဢူဝ်း ယဵမ်ႈယႅင်ႈ ၵူတ်ႉၶူမ်လႄႈဝႃႈ။ Watch out! တၢင်းတွႆႇမၼ်းၵိၼ်မူတ်းၼေႃႈ။ ဢူဝ်းႁူဝ်း ဢူၺ်း ၵေႃႉၼွၼ်း ၼၼ်ႉလုၵ်ႉလႆႈမႃး။ ဢႃႈ လႆႈ ၸႂ်ႈ ၵေႃႈလႆႈၼႃႇ။ မႄႈ မႄႈ မႄႈ။ ၵေႃႈလႆႈ Marked a location. မီးဢဝ်ဝူၼ်ႉဢႃႈ။ မိူဝ်ႈႁၼ်ၵေႃႈ ဢၼ်ၼၼ်ႉ ဢၼ်ၼၼ်ႉ ၼႃႈၶိင်းဢႃႈၼႃႈ ၼႃႈၶိင်းဢႃႈ မိူဝ်ႈႁၼ်ၼႃႇ။ ဢေႈ သဵင်ၵူၼ်းမူတ်းတင်းၼၼ်ႉၼႆဝႃႈ။ မႃး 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 ၸႂ်ႉၵေႃႉၵေႃႉၼႃႇ မႃး ၸႂ်ႉၵေႃႉၵေႃႉၼႃႇ။ တိုၵ်ႉၵႂႃႇ တိုၵ်ႉၵႂႃႇ။ ဢူဝ်း မၼ်းလူင်းမႃးမူတ်း။ ပိူဝ်ႈသၢမ်လႆႈလႄႈၼႃႇ။ Watch out! ဢိူဝ်ႈ ဢိူဝ်ႈ ဢူဝ်ႇၶေႇ။ ပီႈမွင် ထွႆဢွၵ်ႇၵၼ်ၼႃႈ ပီႈမွင်။ ဢိူဝ်ႈ ယင်းဢမ်ႇတူၺ်းလႄႈ။ မႃးမူႇဝၢၼ်ႈၼႆႉယဝ်ႉ။ Marked a location. ၸိူဝ်းသမွၵ်ႉမူတ်းဢႃႈ ပီႈမွင်တင်း ဢိူဝ်ႈ ပႆႇမႃးၵိၼ်ၼၼ်ႉၼႃႇ။ ပႆႇမႃးၵိၼ်တၢင်းၶႂႃ တၢင်းသၢႆႉ ဢိူဝ်ႈ ၼၼ်ႉ ၼၼ်ႉ ဢဝ်ၼၼ်ႉ။ ဢိူဝ်ႈ မီးၸိူင်ႉၼၼ်ၵေႃႈ တေလူင်းမႃးမူတ်းလႄႈ။ ဢိူဝ်ႈ ၼၼ်ႉၼႃႇ တိုၵ်ႉလႅၼ်ႈၼႆႉ။ ပိူဝ်ႈသၢမ်လႆႈဝႆႉဝုၼ်ႉၼႃႇ။ တၢင်ႇႁိၼ်ၼႆႉ မီးတူဝ်။ Marked a location. ၵေႃႈတႆႈႁဝ်းၼႆႉ မူႇဝၢၼ်ႈတႆႈ မီးတူဝ်ၼၼ်ႉၼႃႇ။ ဢူဝ်ႇၶေ ဢူဝ်ႇၶေ။ တွင်ႈၶဝ်ႈဝူင်းၼႃႇ။ ယဵမ်ႈမႄႈမႄႈလူး။ ဢၼ်လႂ်ဝႃႈ။ ၵွၼ်ႇမႃးႁဵၼ်းၼႃႇ ၽႃႇတီႇပွင်ႇၼႆႉၼႃႇ မဵၼ်ၼွၵ်ႈၼႃႇ။ ၵႂႃႇပႅတ်ႈၽၢႆႇပုၼ်ႉၼႃႇ။ ၵွၼ်ႇၼေႃႈ ၵွၼ်ႇတၢင်းသၢႆႉဢေႃႈ။ ၵွၼ်ႇဢၼ်မႆႈလပ်းဢိတ်းၼေႃႈ။ ဢၢဝ်ႈ ယွမ်းမူတ်းယဝ်ႉၼႃႇ ၼႂ်းႁိူၼ်းၼႆႉ တႃႇသွင်။ Watch out! တၢင်းသၢႆႉ ဢိူဝ်ႈ ဢူဝ်ႈ တီႈလႂ်ၼႃႇ ၼႂ်းႁိူၼ်းၼႆႉဝႃႈ။ ၼၼ်ႉ လႅၼ်ႈၶဝ်ႈၼၼ်ႉ။